ကိုယ်ရိုးရာ ဝတ်စားဆင်ယင်မှုတိနန့် ပတ်သက်ပီးကေ နှစ်ပေါင်းများစွာ အလှမ်းဝေးကွာခရတေကြောင့် ပြန်လို့ အကျုံးဝင်ဖို့ စည်းရုံးဟောပြောခရရေလို့ ဦးဇောတိပါလက ရှင်းပြပါရေ။ မြန်မာနိုင်ငံ လွတ်လပ်ရပီး နောက်ပိုင်း စစ်အုပ်ချုပ်ရေးစနစ်တိကြောင့် ဖွံ့ဖြိုးမှု နောက်ကျဆုံးစာရင်းထဲမှာ ဒိုင်းနက်လူမျိုးတိ၏ ရိုးရာယဉ်ကျေးမှုနန့် လူမှုကဏ္ဍတိစွာလည်း အဆိုးဝါးဆုံး အခြေအနေကို ဖြတ်သန်းခရစွာပါ။ ယကလည်း 2012 ခုနှစ် ဧပြီလမှာ ပြုလုပ်ခရေ ရိုးရာပန်းမျှောပွဲနန့်တတူ ဒိုင်းနက်လူမျိုးတိ၏ ရိုးရာဝတ်စားဆင်ယင်မှုစွာလည်း ပြန်လို့ အသက်ဝင်လာခပါရေ။ ဒီလို ရိုးရိုးအင်္ကျီတွေ ဝတ်တယ်ထက် ကိုယ့်ရိုးရာဝတ်စုံကို ဝတ်ရမယ်ဆိုတော့ စိတ်ထဲမှာ တော်တော်လေး ပီတိဖြစ်နေတာပေါ့။ ဒီရိုးရိုးအင်္ကျီတွေထက် ကိုယ့်ရိုးရာဝတ်စုံတွေကို အဲ့လို ပိုပြီးတော့ အမြတ်တနိုး တန်ဖိုးထားချင်တယ်။ ဒိုင်းနက်လူမျိုးတိစွာ ရခိုင်ပြည်၊ မြောက်ဦး၊ ကျောက်တော်၊ မင်းပြား၊ ပုဏ္ဏားကျွန်း၊ ဘူးသီးတောင်၊ မောင်တောမြို့နယ်တိမှာ နေထိုင်ကေပီးကေ လူဦးရေ 5 သောင်းကျော် ဟိရေလို့ သိရပါရေ။ ယင်းအပြင် ဘင်္ဂလားဒေ့ရှ် စစ်တကောင်းဒေသနန့် အိန္ဒိယနိုင်ငံ မီဇိုရမ်ပြည်နယ်တိမှာလည်း ဖြန့်ကျက်နေထိုင်ကေစွာပါ။ ဇာပိုင်ပိုင် ဖြစ်ဖြစ် ဒိုင်းနက်လူမျိုးတိစွာ နှစ်ပေါင်းများစွာ ပျောက်ကွယ်ခရရေ ရိုးရာဝတ်စုံတစ်ခုကို ပြန်လို့ ဖော်ထုတ်နိုင်ခရ ဖြစ်တေအတွက်နန့် ကြိုးစားရလဒ်မှုစွာ ဒိုင်းနက်လူမျိုးတိ၏ သီးခြားပေါ်လွင်ရေ ယဉ်ကျေးမှု ကံအင်လက္ခဏာတစ်ရပ်အဖြစ် ဆက်လက်ဟိနေဖို့ရာလည်း ဖြစ်ပါရေ။